ບໍ່ແມ່ນວ່າຂ້ອຍຕັ້ງວ່າວເດ້ ທີມຂ້ອຍມັນແຂງແກ່ງເກີນໄປຕິ. ກົດຫາທີມໄຟນຳນີ້ມັນຄືຍາກຄືເຢັນແທ້ເນາະ. ກົດສຸ່ມຫາແຕ່ປີກາຍ ປີນີ້ກໍຍັງຫາທີມທີ່ຝີມືສູສີກັບທີມຂ້ອຍບໍ່ໄດ້ເລີຍວ່າ. ທີມຕິດທັອບໂລກທັອບປະເທດນີ້ບໍ່ໄດ້ວ່າຈະມາສູສີກັບທີມຂ້ອຍເລີຍ. ທີມທີ່ຈະສູສີກັບທີມຂ້ອຍມັນຕ້ອງທັອບລະດັບຈັກກະວານພຸ້ນແຫຼະ. ຂໍເຂົ້ານຳແດ່ Can you need. ໂອ້ ກູບໍ່ເກັ່ງພາສາຄາຣາໂອເກະ ມຶງກໍຍັງພິມແຕ່ພາສາຄາຣາໂອເກະ. ໂຊມາກ່ອນ ຢ່າຟ້າວແມ່ ຢ່າຟ້າວແມ່ ຫາຮີໂຣທີ່ຖືກໃຈຍັງບໍ່ໄດ້ນະ. ໂອ້ໂຫ ຄືແບບວ່າຮີໂຣໃນຮ້ານຄ້ານະ ຊື້ມາໄວ້ເບິດຊຸດໂຕ ບັດຊິຫາໂຕທີ່ຈະຫຼິ້ນມັນຫາຍາກເກີນ. ລະຈອນແຕ່ງທ່ານນີ້ກໍໄດ້ແຈກວະລີເດັດວ່າດຽວຮູ້ ບໍ່ຍອມປ່ຽນອີກ. ເບິ່ງຊົງຫັ້ນລະ ຫຼິ້ນຕາມໃຈເດ້ ບໍ່ແມ່ນຫຼິ້ນຕາມເກມເດ້. ເຮີ້ຍໆ ດຽວໆ ລະດອກໄມ້ສາມດອກນີ້ມັນໝາຍເຖິງວ່າແນວໃດ? ລັກສາມເສົ້າບໍ່ວະ? ທາງເຂົາລະລັກສາມເສົ້າ ທາງເຮົາລະລັກດຽວໃຈດຽວ. ອັນນີ້ມັນແມ່ນສົງຄາມພະລັງແຫ່ງຄວາມຮັກບໍ່ວະ? ຕັດພາບມາຕົ້ນເກມໃນຈັງຫວະນີ້ກໍມາເປີດໜ້າບັກດຽວລອດເລີຍ. ຮູ້ຈັກບໍ່ວ່າມິນຊິຕາຕາວັນສາຍສຽບນະ? ອຶດ ເຈືອບ ເຮີ້ຍ ເອີຍ ໃຫ້ຕົວເຂົ້າມາກັນ. ໂອ້ໂຫ ບໍ່ລອດວ່າ. ມັນກໍບໍ່ລອດຄືກັນ. ຢ່າງນ້ອຍກໍຖືວ່າເຈົ້າກັນລະກັນ. ຕັດພາບມາຈັງຫວະນີ້ກໍມາດັກຊຸມຢູ່ປ່າສະໝຸນໄພ ມັນຕ້ອງມາຕີປູມາແກະແນ່ນອນເລີຍຈັງຫວະນີ້. ແລ້ວກໍເປັນຕາມແຜນລຽບຮ້ອຍ ເປັນຄິວຂອງໂນແລນທີ່ເກັບໄປໄດ້. ໂອ້ໂຫ ລະນານາເຮົານີ້ກໍພິລຶກເກີນ. ລະຈັງຫວະນີ້ກໍມາຄອມໂບກັບຈອນແຕ່ງ. ດູເໝືອນວ່າສະເຕັບນີ້ຈະເປັນສະເຕັບລໍຝ່າຍຄູ່ຕໍ່ສູ້ໃຫ້ຕາຍໃຈ ແລ້ວຈະຂັບໄປຕຳໃນຈັງຫວະນີ້. ໂອ້ໂຫ ມາຈະເອ ຈັງຫວະນີ້ກະໂດດລົງລົດເຂົ້າໄປສຽບແອດລາດເຂົາ ແຕ່ວ່າແອດລາດເຂົາຫຼົບໄປໄດ້ ແຕ່ກໍບໍ່ສາມາດເລັດລອດມິນຊິຕາຂອງຂ້ອຍໄປໄດ້. ແຕ່ວ່າຄິມมี่ຂອງເຂົານີ້ກໍຍິງແຮງເຫຼືອເກີນ. ໂອ້ໂຫ ບໍ່ລອດວ່າມິນຊິຕາຂອງຂ້ອຍ. ເຮີ້ຍ ຖ້າທີມເຮົາໄຟແນວນີ້ຕະຫຼອດ ມັນຕ້ອງແພ້ແນ່ນອນ. ຂ້ອຍຕ້ອງມາລັກລອຍປ້ອມກັນຈັງຫວະນີ້. ໂອ້ໂຫ ຮາຍາບຸຊະເຂົ້າມາ ແຕ່ວ່າອັນຕິກໍຖືກສະລ້າງຈາກສະກິວອັນຕິຂອງຂ້ອຍໄປໄດ້ເຊັ່ນກັນ. ແຕ່ວ່າຈັງຫວະນີ້ເດຍລອດກໍເຂົ້າມາເສີມ. ໂອ້ໂຫ ມັນເປີດອັນຕິໃສ່ ແຕ່ວ່າຈອນສັນກໍເຂົ້າມາເຕີມໄດ້ທັນ. ໂອ້ໂຫ ບໍ່ຊັ້ນຂ້ອຍແດັກສະໂມເລ່ແນ່ນອນຈັງຫວະນີ້. ຮາຍາບຸຊະນີ້ກໍແຄ້ນໃຈກູແທ້ວ່າເນາະ ມຶງຊິບໍ່ປ່ອຍກູໄປເລີຍວ່າ. ແຕ່ວ່າເລນກາງນານາເຮົານີ້ກໍໂຄດເດືອດເຫຼືອເກີນ. ແລະຈັງຫວະນີ້ກໍເລັດລອດມາໄດ້ແບບປາຕິຫານ. ໂອ້ມາຍກອດ ຄຸນພະຊ່ວຍ. ລະຊ່ວງນີ້ຈັກເປັນແນວໃດ ຊ່ອງຕິກຕັອກຂ້ອຍນີ້ມັນຄືບໍ່ຂຶ້ນໜ້າຟີດເລີຍວະ. ເພື່ອນໃນຕິກຕັອກກໍມາຣີໂພສຣີຫຍັງຊ່ອຍໄດ້ຕິ. ຂະໜາດແຈກເພັດແຈກບັດແສງດາວກໍຍັງບໍ່ມີຄົນຢາກໄດ້. ຫຼືວ່າສາຍນີ້ມັນອາດຈະບໍ່ແມ່ນສາຍຂອງເຮົາວະ. ຫຼືວ່າກູຄວນຈະເຮັດຄລິບນຸ່ງສະລິບແລ່ນອ້ອມແຄມຂອງລະວະ ແນວນີ້ຈຶ່ງຈະຂຶ້ນໜ້າຟີດ. ແຕ່ວ່າແອດລາດເຂົານີ້ກໍ ໂອ້ໂຫ ບໍ່ຫວັ່ນບໍ່ໄຫວ. ບໍ່ວ່າຈອນສັນຈະຂັບໄປມຸມໃດແຈໃດ ມັນກໍໄປຫາລັດໜ້າຫຼັງຕະຫຼອດເລີຍເວີຍ. ແຕ່ວ່າສະຕາມຶງຍັງບໍ່ເຖິງຄາດ ເພາະວ່າໂຕທີ່ເຖິງຄາດມັນກໍຄືມິຍະນີ້ເອງ. ໂອ້ໂຫ ວ່າແລ້ວ ແບບນີ້ກໍຕ້ອງກັບໄປນັບເລກຖອຍຫຼັງໂລດແລ້ວ. ຊ່ວງນີ້ສຽງເອົ້າເອີໆເນີໆໜ້ອຍໜຶ່ງເດີ ເພາະວ່າເປັນຫວັດນັ້ນນະ. ຈັງຫວະນີ້ຈະລອດຫຼືຈະລ່ວງຄິມมี่? ໂອ້ໂຫ ສຽບເຂົ້າໄປກໍຍັງບໍ່ຖືກອີກ. ມຶງກໍຫຼົບດີຫຼົບເດັ່ນ ຫຼົບແບບດິຈິຕອນເຫຼືອເກີນ. ເດຍລອດກະໂດດເຂົ້າມາດ້ວຍຄວາມໝັ້ນໜ້າໝັ້ນໃຈ ໝັ້ນອົກໝັ້ນໃຈມາເຕັມຮ້ອຍເບາະຈັງຫວະນີ້. ແຕ່ເປັນທາງດ້ານຄິວຂອງນານາທີ່ເກັບໄປໄດ້ອົງລົງເກືອບບາດ. ໂອ້ໂຫ ຕຶງເກີນ ພິລຶກຂະໜາດ. ຈັງຫວະນີ້ກໍຫວັງວ່າຈະມາຕີປ້ອມເສີຍໆນະ ແຕ່ເດຍລອດມັນເຂົ້າມາຫ່ວງປ້ອມແທ້ ກໍໄດ້ກັບໄປນອນເຝົ້າປ້ອມເລີຍຊະ. ເອົາລະ ໃນຈັງຫວະນີ້ ໄຫນໆກໍມາເຖິງຂະໜາດນີ້ແລ້ວ ຈະປ່ອຍໃຫ້ເສຍທ່ຽວໄດ້ໄງ? ຈະໄປໄຫນ ຈະໄປໄຫນ? ກັບມານີ້ກ່ອນ. ໂອ້ໂຫ ເຖິງຂັ້ນວ່າຖອດຈິດໜີເລີຍ. ຕັດພາບມາຈັງຫວະນີ້ ນານາຂອງທີມເຮົາຖືກທີມເຂົາໄລ່ປູຢີປູຢຳ. ຈັງຫວະນີ້ 3-1 ບໍ່? ໂອ້ ມັນເສຍປຽບເກີນໄປ. ມາຈັງຫວະນີ້ມາເຈີກັບກູນີ້ນະ 3-1 ມາ ມາ ລຽບຮ້ອຍ ເກັບໄດ້ສອງຄິວ ແຕ່ວ່າເປັນໂນແລນທີ່ເກັບເດຍລອດໄປໄດ້. ໂອ້ໂຫ ບໍ່ຊັ້ນໄດ້ສາມຄິວແລ້ວນະ. ແອດລາດຈະໜີບໍ່? ມານີ້ກ່ອນ ມານີ້ກ່ອນ ຂໍສັບໄປກ່ອນ. ໂອ້ໂຫ ມັນດຶງເຂົ້າປ້ອມ ຈັງຫວະນີ້ສຽບເຂົ້າໄປໄດ້ແຕ່ສະລິບກາເບັນເທັນຂອງມັນ. ໂອ້ໂຫ ຈັງຫວະນີ້ມັນລອດໄປໄດ້. ໂອ້ໂຫ ໂນແລນໄລ່ຮາຍາບຸຊະມາ ຈັງຫວະນີ້ຂໍສຽບເຂົ້າໄປກ່ອນ. ໂອ້ໂຫ ຈອນສັນມາຕຳໄດ້ທັນເວລາ. ອັນນີ້ເຂົາບໍ່ໄດ້ເອີ້ນວ່າລຸມເດີ ອັນນີ້ເຂົາເອີ້ນວ່າທີມເວີກ. ເບິ່ງສະກໍຕັ້ງແຕ່ຕົ້ນເກມຈົນເຖິງເລດເກມ ສະກໍຢູ່ທີ່ 25 ຕໍ່ 6. ຄັນແມ່ນກູນີ້ກົດຍອມແພ້ແລ້ວ. ແລະນັບຖືໃຈໂຕອີ່ຫຼີ. ຖ້າໃຈໂຕເປັນເລືອດນັກສູ້ແບບນີ້ ອາຈານໃຫ້ເຕັມລະບົບ. ດີໂດ ຈອນແຕ່ງ ຕາວັນ TMP ເມື່ອສອງຄົນນີ້ມາໂຄຈອນກັນ ຈັກກະວານຈະຕ້ອງສະໜັ່ນ. ໄມ່ວ່າຈະເປັນສະຫວັນ ບາດານ ຫຼື ໂລກາ ກໍໄມ່ອາດຕໍ່ຕ້ານອານຸພາບທຳລາຍລ້າງຂອງພວກເຂົາໄປໄດ້ ເພາະຂ້າຄືຕາວັນ TMP. ເອົາ ເອົາ ຈອນສັນຕຳໃສ່ຈົນ ໂອ້ໂຫ ຕັ້ງສະຕິບໍ່ທັນເລີຍເວີຍ. ຈັງຫວະນີ້ຖອຍອອກມາກ່ອນ ແຕ່ວ່າເດຍລອດມັນເໝືອນວ່າຈະບໍ່ຍອມປ່ອຍໄປວ່າກັບແອດລາດນີ້. ບໍ່ປ່ອຍກູໄປບໍ່? ຈັງຫວະນີ້ຂໍໃສ່ເຄາະສັ້ນອັນຍາວຢຽດ ຂໍສຽບເຂົ້າໄປກ່ອນ. ຈອດແຈດ ຈອດແຈດ ຈອດແຈດ. ບອກແລ້ວວ່າຖ້າເຈີກັບທີມພີ່ຢ່າຫ້າວ ດຽວໄດ້ກິນຂ້າວຜ່ານທູບ. ໃນໂລກໃບນີ້ໄມ່ມີອະໄລທີ່ຈະສາມາດຂ້າຂ້າໄດ້. ແລະໃນນາທີນີ້ຈະເປັນນາທີສຸດທ້າຍຂອງທີມຄູ່ຕໍ່ສູ້ ທີ່ຈະຕ້ອງຈຳເປັນຮັບຄວາມພ່າຍແພ້ຢ່າງເຕັມລະບົບ ເຖິງແມ້ວ່າພວກເຂົາຈະໄມ່ເຕັມໃຈກໍຕາມ. ແລ້ວຈັງຫວະນີ້ສຽບ ສຽບ ສຽບ ສຽບເຂົ້າໄປ ໂອ້ໂຫ ລຽບຮ້ອຍ ປ້ອມແຕກ. ແລ້ວເກມກໍໄດ້ຈົບເປັນທີ່ລຽບຮ້ອຍ. ສຳລັບໃຜທີ່ເຫັນຄລິບນີ້ກໍຝາກກົດໄລ ກົດຕິດຕາມ ກົດຣີໂພສໃຫ້ແດ່ເດີ. ຖ້າຜູ້ຕິດຕາມຮອດ 5000 ດຽວຈະມີການແຈກບັດແສງດາວເກີດຂຶ້ນ ຈຳນວນສອງລາງວັນດ້ວຍກັນ. ຝາກກົດໄລ ກົດຕິດຕາມ ກົດຣີໂພສ ກົດຄອມເມັນໃຫ້ແດ່ເດີ ຊຸມພວກບໍ່ອາບນ້ຳ. ຢອກໆໆ ອັນທີ່ຈິງກໍບໍ່ໄດ້ອາບເດ້ຫັ້ນນະ ເບິ່ງຊົງຫັ້ນລະ ໜາປານນີ້.